ହେଲେ ଆମର ଆଜ୍ଞା ଆମର ଉପରେ ଚିଲ୍ଲେ, ଆମେ କାଇଁ କର୍ମା ତ? ହଁ, ହଁ, ହଁ। ବୋଇଲେ ସମସ୍ତେ ଶାନ୍ତି, ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? ହଁ, ହଁ। ମା ମାନେ ଯେତେବେଲେ ବିବାହିତା ହେସନ୍, ବୋଇଲେ ତାଙ୍କର ଶଙ୍ଖା ସିନ୍ଦୁରକେ ଦେଖିକରି ସମସ୍ତେ ଜାଣସନ୍ ଯେ ବିବାହିତା ବୋଲି। ହଁ, ହଁ। ହେଲେ ପୁରୁଷ ପିଲାକେ କେନ୍ତା କରି ଜାଣି ପାରବା ଯେ ସେ ବିବାହିତା ବୋଲି କରି? ତାପରେ 2 ନମ୍ବର କ୍ୱେଶ୍ଚିନ୍ ଆସିଲା ଯେ ରାଧା ତ ଚନ୍ଦ୍ରସେନ ନପୁଂସକକେ ବାହା ହେଇଥିଲେ, ତାଙ୍କୁ ପିଲା ଛୁଆ କେନ୍ତା କରି ହେଇଥିଲେ? ଆଜ୍ଞା, ସମସ୍ତେ ଶାନ୍ତିରେ ବସବେ ତ? ହଁ, ଚାଲ, ଦିଅ, ଚାଲ। ଆରେ ପ୍ରକୃତ ତମେ ଯଦି ମୋର କନ୍ୟା ହେ, ବେଲେ ମୁଇଁ ଗୁଟେ କଥା ପଚରାମି। ପଚରେଛନ୍ ନା, କାଣା ପଚରା? ଏ ମା କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିବାହ ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ, ବେଦୀ ସାନେ କଲେ ବେଦନୀ ଦାଦା, ବେଦୀ ସାନେ କଲେ ବେଦ। କଥାରେ କାଏଁ ବୋଲି ଅଛି? କାଏଁ ବୋଲି ଅଛି? ଝିଅର ଜନମ ହଉଛି ପର ଘର। ପର ଘରକୁ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା। ଦୁହିତା କାହାକେ କହସନ୍? କାହାକେ? ମା ଘରେ ଯଦି ପାଞ୍ଚଟା ଝିଅ ଜନ୍ମ ହେଇଛି, ହଁ, ତାଙ୍କ ଘରେ ଯଦି ପୁଅ ନାଇଁ ହେବା, ବୋଇଲେ ଝିଅକେ ତ ପର ଘରକେ ଦେଇଦେବେ। ହଁ। ବୋଇଲେ ତାଙ୍କର ବାପା ମା ଯେତେବେଲେ ମରି ହଜି ଯିବେ, ହଁ, ବୋଇଲେ ତାଙ୍କୁ ମୁର୍ଜ ଦେବା ଲାଗି କିଏ ଆସିବେ? ପିଣ୍ଡଦାନ। ଶାସ୍ତ୍ର ଶୁଣ ଗାଁ। ଯଦି ଘରେ ଯଦି ପୁଅ ନାଇଁ ଥିବା, ହଁ, ଏଟା କାଣା ଶୁନବେ? ହଁ, ଯଦି ଘରେ ପୁଅ ନାଇଁ ଥିବା। ଯଦି ଘରେ ଯଦି ପୁଅ ନାଇଁ ଥିବା, ହଁ, ବେଲେ ନିଜର ଝିଅ ଆସିକରି ବାପାଙ୍କର ସବୁ କାମ ନିଜେ ଝିଅ କରିପାରବା। କରିପାରବା। ତେଣୁ କରି କରି ଶାସ୍ତ୍ରରେ କବି ସ୍ପଷ୍ଟ ଭାବରେ ପ୍ରମାଣ ଦେଲେ, ଲେଖିଦେଲେ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା। ଆମେ ଯେତେବେଲେ ମାକେ ଛାଡ଼ି କରି ଶାଶ ଘରକେ ଯିମା, ହଁ, ବୋଇଲେ ମାର ବଦଲାତି ଆମକେ ଶାଶଟେ ମିଲୁଛେ। ମିଲୁଛେ। ବାପାର ବଦଲାତି ଶଶୁରଟେ ମିଲୁଛେ। ମିଲୁଛେ। ଭାଇର ବଦଲାତି ଦିଅରଟେ ମିଲୁଛେ। ମିଲୁଛେ। ଭଉଣୀର ବଦଲାତି ନନ୍ଦନଟେ ମିଲୁଛେ। ମିଲୁଛେ। ହେଲେ କାହାକେ ଛାଡ଼ି କରି ଯିମା ବେଲେ ଆମକେ ସ୍ୱାମୀ ମିଲୁଛେ ଜାଣିଛ? ଏ ମାହାଟା ତମରି ଘରକେ ଛାଡ଼ି କରି। ନାଇଁ, ନାଇଁ, ଘର ଛାଡ଼ି କରି ଗଲେ ଘର ମିଲବା। ଆମର ଯେତେବେଲେ ଆମର ଗୋତ୍ର, ହଁ, ଆମର ବଂଶକେ ଛାଡ଼ି କରି ଯିମା, ହଁ, ବୋଇଲେ ଆମକୁ ସ୍ୱାମୀ ମିଲସି। ହଁ। ତମେ ଇଛନ୍, ମୁଇଁ ଅଛନ୍ ଆମ ଘରେ ବିଶି ଲେଖାସି। ଏ ମୁଇଁ ଛତ୍ରିଆ ବାବୁ। ଯଦି ମୁଇଁ ତମ ଘରକେ ଖଟି ଯିମି, ବୋଇଲେ ତମ ଘରେ ତ ମୁଇଁ ବିଶି ନାଇଁ ଲେଖା। ନାଇଁ, ନାଇଁ, ଛତ୍ରିଆ ଖାଲି ଲାଗବା। ଛତ୍ରିଆ ଲେଖାମି। ହଁ, ହଁ। ମୋର ବଂଶକେ ଛାଡ଼ି କରି ଯିମି ବୋଇଲେ ତ ସ୍ୱାମୀ ମିଲବା। ହଁ, ହଁ। ସ୍ୱାମୀ ଯେତେବେଲେ ମିଲବା, ହଁ, ସବୁଠାରୁ ମୂଲ୍ୟବାନ ହଉଛି ଶଙ୍ଖା ସିନ୍ଦୁର। ଶଙ୍ଖା ସିନ୍ଦୁର। ତ ଶଙ୍ଖା ସିନ୍ଦୁର ଯାହାର ମସ୍ତକରେ ଜଲୁଥିବା, ହଁ, ମସ୍ତକରେ ଜଲୁଥିବା, ବୋଇଲେ ସେଟା ବିବାହିତା ସ୍ତ୍ରୀ ବୋଲି ପ୍ରମାଣ ହେଲା। ପ୍ରମାଣ ହେଲା। ହେଲେ ମୁନୁଷ ପିଲାଙ୍କର କାଣାକେ ଦେଖିକରି ଏନ୍ତା ଜାଣମା ଯେ, ହଁ, ଆମେ ବିବାହିତା ପୁରୁଷ ବୋଲିକରି। ହଁ। ହେନ୍ତା ତ ପୁରାଣ ଥି ପ୍ରମାଣ ନି ବାହାରବାର ତା। ହଁ। ତ୍ରେତୟା ଯୁଗରେ ଗୁଟେ କଥା ହେଇଥିଲା। ହେଇଥିଲା। ତ ରାମଚନ୍ଦ୍ରକେ ଯେତେବେଲେ, ସୀତା ମାତାକେ ଯେତେବେଲେ ରାବଣ ଚୋରି କରିକି ନେଇଯାଇଥିଲା, ହଁ, ତ ଗୋଳକ ବିହାରୀ ବିଷ୍ଣୁ, ହଁ, ହଁ, ରାମଚନ୍ଦ୍ର ଅବତାର ଧାରଣ କରିଥିଲେ। କରିଥିଲେ। ତ ସୀତା ମାତାଙ୍କୁ ଖୋଜବାକୁ ଗଲେ, ହଁ, ହଁ, ବାଲି ସୁଗ୍ରୀ ସଙ୍ଗେ ମିତ୍ରତା କଲେ। କଲେ। ତାପରେ ହନୁମାନ ପ୍ରିୟ ଭକ୍ତକେ ମିତ୍ରତା କଲେ। କଲେ। ତ ହନୁମାନକେ ଦିନେ ପଠେଇଥିଲେ ସୀତା ମାତାଙ୍କୁ ଖୋଜିବା ପାଇଁ। ବେଲେ ତ ଅଶୋକ ବନରେ ହନୁମାନ ଯେତେବେଲେ ପହଞ୍ଚିଛନ୍, ହଁ, ରାମଚନ୍ଦ୍ର ଗୁଟେ ଜିନିଷ ଦେଇଥିଲେ, ହଁ, ଯଦି ସୀତାଙ୍କୁ ଦେଖୁ ବେଲେ ଇ ଜିନିଷଟା ଯଦି ତାକୁ ଦେବୁ ବୋଇଲେ ସେଇ ଚିହ୍ନି ପାରବା ବୋଇଲେ। କାଣା ଦେଇଥିଲେ? କାଣା ଦେଇଥିଲେ? ଭଗବାନ ତାଙ୍କର ଆଙ୍ଗୁଠିରେ ଯେନ୍ ରତ୍ନ ମୁଦି ପିନ୍ଧିଥିଲେ, ଓହୋ, ଇ ରତ୍ନ ମୁଦିକେ ନେଇକରି ସୀତା ମାତାଙ୍କୁ ଦେଖାଲେ। ହଁ। ତ ପ୍ରଥମେ ହନୁମାନକୁ ଚିହ୍ନି ନାଇଁ ପାରୁଥିଲେ ସୀତା ମାତା। ହଁ। ଯେତେବେଲେ ରାମଚନ୍ଦ୍ରଙ୍କର ରତ୍ନ ମୁଦି ଦେଖିକରି, ହଁ, ଆଶ୍ଚର୍ଯ୍ୟ ହେଇଗଲେ, ଆରେ ରାମଚନ୍ଦ୍ରଙ୍କର ଭକ୍ତ ଏ ବୋଲିକରି ଚିହ୍ନି ଜାଣି ଜାଣି ହରାଇଲୁ ବୁଦ୍ଧିରେ। ତ ପୁରୁଷ ପିଲାକେ ଆମେ କେନ୍ତା କରି ଜାଣି ପାରମା? ହଁ। ବାପ ଶ୍ୱଶୁର ଘରେ ନିହାତି ଭାବରେ ମୁଦିଟା ବର ପିଲାମାନଙ୍କୁ ଦେବାର କଥା। ହଁ, ହଁ। ଇଟା ହଉଛି ପୁରୁଷ ପିଲାମାନଙ୍କର ଚିହ୍ନ ବର୍ଣ୍ଣ। ହଁ। ଆଉ ହେନ୍ତା ପୁରାଣ ଥି ତ ପ୍ରମାଣ ନାଇଁ ବାହାରବାର ତା। ହଁ। ଆଜି ପର୍ଯ୍ୟନ୍ତ ବହୁତ ବଡ ଗୁରୁ ମାନେ ବି ଏଥିର ପ୍ରମାଣ ନାଇଁ ଖୋଜି ପାରବାର ତା। ହଁ। ତ କେନ୍ଟା ଚିହ୍ନ ବର୍ଣ୍ଣ ପୁରୁଷ ପିଲାମାନଙ୍କର ନାଇଁ ନ। ହଁ। ସେଥିପାଇଁ ନାରୀ ମାନଙ୍କର ଚିହ୍ନା ଅଛି ବୋଲିକରି ନାରୀ ଦୁଇଟା ସ୍ୱାମୀ ନାଇଁ କରିପାରେ। ହଁ। ପୁରୁଷ ମାନଙ୍କର ଚିହ୍ନା ନାଇଁ ନ ବୋଲିକରି ପୁରୁଷ ଦୁଇଟା ତିନିଟା ବି ବିବାହିତା କରିପାରସନ୍। କରିପାରସନ୍। ଯଦି ନାରୀ ଯଦି ଦୁଇଟା ବିବାହିତା ହେବା, ହଁ, ତ ତାକୁ ଦୁଚାରୁଣୀ କଲଙ୍କିନୀ ନାରୀ ବୋଲି କହସନ୍। ହଁ। ତେଣୁ କରି ନାରୀ ମାନଙ୍କର ଶଙ୍ଖା ସିନ୍ଦୁର ଗୁଟେ ଚିହ୍ନ ଏବଂ ପୁରୁଷ ମାନଙ୍କର ହେନ୍ତା ଚିହ୍ନ ନାଇଁ ନ। ଯଦି ଚିହ୍ନ ଅଛି ବୋଇଲେ ରତ୍ନ ମୁଦି ହିଁ ଚିହ୍ନ ହେଇଥାଏ। ହଁ, ହଁ, ହଁ। ତ ଯେତେବେଲେ ମୋର ମା ବାପାକେ ମୁଇଁ, ହଁ, ଆଶୀର୍ବାଦ ନେବା ଲାଗି ଗଲି ଚନ୍ଦ୍ରସେନାକେ ବିବାହ ହେଇ। ଓହୋ। ସୁରଭି ଋଷି ଆସିକରି ଆମର ହସ୍ତଗଣ୍ଠି ପକେଇଥିଲେ। ପକେଇଥିଲେ, ପକେଇଥିଲେ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପୀତାମ୍ବର, କ୍ରୋଧେ ମତେ ଦେଲେ ଗୋ ଶାପ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେଲି ମା, ଅପୁତ୍ରିକ ହେଲି। ତେଣୁ କରି ମୁହିଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ମୁଇଁ ତ ରହିଲି 16 ବରଷ। ଇଟା କହୁଛେ ମୋର୍ ଗର୍ଭବାସ, ଶୁଣ ଗୋ ନାନୀ। ଶାସ୍ତ୍ରରେ କବି କାଁ ବୋଲି ଲେଖିଲେ ବନି? କାଁ ବୋଲି ଲେଖିଲେ? ଋଷିର ଯେ ଶାପ୍ୟ ଆଉ ପିତାର ଯେ ବାକ୍ୟ। ବାକ୍ୟ। ମା ବାପା 10 ମାସ 10 ଦିନ ଗର୍ଭରେ ଧରିକରି ଛୁଆକେ ଜନ୍ମ କରସନ୍। ହଁ। ପାଲି ପୁଷିକରି ବଡ଼ କରସନ୍। ବଡ଼ କରସନ୍। ଆଉ ବଢ଼ି ସାରିଲା ପରେ ବିବାହ ବରପଣ ବି କରିଦେସନ୍। ଏଇଟା ହଉଛି ମା ବାପାଙ୍କର ପରମ କର୍ତ୍ତବ୍ୟ। ସତେ। ତୁମେ ସବୁ ପିଲାର କଥା ତ ନାଇଁ କହବା। ହଁ। ଗୁଟେ ଗୁଟେ ପିଲା ଥିସନ୍ ଯେ ବିହା ହେଇ ସାରିଲା ପରେ ମା ବାପାକେ ନାଇଁ ପଚରନ୍। ନାଇଁ ପଚରନ୍। ସେତେବେଲେ ମା ବାପାର ମନ କେତେ କାନ୍ଦୁଥିସି। ମୁଇଁ ତତେ ଜନ୍ମ କଲି, ପାଲି ପୁଷି କରି ବଡ଼ କଲି, ଚାକିରିଟାକେ ହାତି କଲି। ଆଜି ତୁଇ ବିହା ହେଲା ପରେ ମତେ ଭୁଲି ଯାଉଛୁ। ଭୁଲି ଯାଉଛୁ। ଯା, ତୁଇ କିଛି ନାଇଁ ହେବୁ ରେ ପିଲା, ତୁଇ ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବୁ। ହଁ। ବୋଇଲେ ସେ ପିଲା ଦିନେ ନା ଦିନେ ବି ଭିକ୍ ମାଗି କରି ଖାଇବା। ଖାଇବା। ଯେନ୍ତା ମୋର୍ ବାପା ଲଗେ ବିବାହ ହେଇକରି ମୁଇଁ ଆଶୀର୍ବାଦ ନେବାକେ ଗଲି, ମୋର୍ ବାପା ଆଶୀର୍ବାଦ ନାଇଁ ଦେଇକରି ଅଭିଶାପ ଦେଇଥିଲେ। କାଁ ବୋଲି? ତୁଇ କେନ୍ତା ମତେ ନାଇଁ କହିକରି ବିହା ହେଲୁ? ହଁ। ଯା, ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝେନ ହେଇକରି ଥିବୁ। ହଁ। ମୋର୍ ବାପାର ଅଭିଶାପ କାରଣରୁ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝେନ ହେଇକରି ଥିଲି। ହଁ। ଯଦି ବାଞ୍ଝେନ ହେଇକରି ଥିଲେ କାଏଁ ହେଲା? କାଏଁ ହେଲା? ବିଷ ମହରା ଖଣେ ଖେଇକରି ମରି ଯିବାଟା ସେ ସାରେ। ଏ ମା, ଇ ବିଷ ମହରା ଖାଇଲେ ପିଲା ଛୁଆ ହେସି କେଁ? ନାଇଁ ରେ ବେ, ମୁଇଁ ଢୋଲ ନଚା ବନ୍ଦ କରିବି, ଆରେ ଡାଇରେକ୍ଟ ବିଷ ବିକି ବିକି ନା। ବାବୁ ନାନୀ ହେବା, ବିଷ ଖା, ବୋଲେ। କୀଟ ମେସର ନାଇଁ ପେବା। ହଏ ଗୋ, ମୁଇଁ ମୋର୍ କଥା ସିନେ କହୁଛେ, ସମସ୍ତଙ୍କର କଥା କହୁଛେ। ବୋଇଲେ ମୁଇଁ ଯଦି ବାଞ୍ଝେନ ହେଇଥିବି, ହଁ। ବୋଇଲେ ସମସ୍ତେ ମତେ ବାଞ୍ଝେନ ବାଞ୍ଝେନ ବୋଲିକରି କହବେ। କହବେ। ବୋଇଲେ ଆଉ ମରବା ଲାଗି ଗୁଟେ ଜାଗାକେ ମୁଇଁ ଯାଉଛେ। ଇଟା ଇ ଡୁଙ୍ଗର ବାଟେ ଭାଗିଥିବ। ନାଇଁ, ନାଇଁ, ନାଇଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ହଁ, ହଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ଚନ୍ଦ୍ରସେନା ତ ନପୁଂସକକେ ବାହା ହେଇକରି ରାଧା କେନ୍ତା କରି ଛୁଆ ପିଲା ପାଇଲା ବୋଲିଥିଲେ। ମୋର୍ ଛୁଆ ପିଲା କେନ୍ତା କରି ହେଇଥିଲେ, ସମସ୍ତେ ଇହାଦେ ଶୁନବେ। ଶୁନ, ଶୁନ। ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବା ଲାଗି ଯାଉଛେ, ହଁ। ଭଗବାନ ଶ୍ରୀକୃଷ୍ଣକେ ବାଟେ ମୁଇଁ ଭେଟିଥିଲି। ହଁ। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଭଗବାନ ସେ ସମୟରେ ମାୟା କରିଦେଲେ। ଆଉ ଇଟା ମୁଇଁ କୃଷ୍ଣ ବୋଲିକରି ନେଇ ଜାଣିକରି ତାଙ୍କର ସାଙ୍ଗେ ମୋର୍ ପିରତି ହେଇଗଲା। ଆଚ୍ଛା, ତ କୃଷ୍ଣ ଅରସରୁ ମତେ ଦୁଇଟା ଛୁଆ ହେଇଛେ। ଏ ବାବୁ ବାବୁ କି ନନୀ ନନୀ? ଦୁଇଟା ପୁଅ ପୁଅ ଏକା। ବାବୁ ବାବୁ, ଯାହା ହେଲେ ତମର ବାବୁ ବାବୁ ହେଲା। ଶୁନବା? ଆଗୋ ମଣିଭଦ୍ରା। ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, ଏ ମା ତାଙ୍କରି ଠାରୁ ମତେ ଗୋ ଦୁଇଟି ସନ୍ତାନ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ମା, ଅଟେ ତାଙ୍କ ନାମ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହୋ ସୁରଜନ। ଇଟା କହୁଛନ୍ତି ଭାଷଣ, ଶୁଣ ଆହୋ ସୁରଜନ। ଏ ମା ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ, ଚଲି ଗଲେ, ଚଲି ଗଲେ। ଚଲନି ତାଙ୍କ ଆଦେଶ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗକୁ କଷ୍ଟକୁ ଜୀବନାଥ ହୋଇବ ଛୁର, ନାଥ ମୋର, ନାଥ ମୋର। ହି ମାସିଛମ ଗରୁପାଇନ, ହି ପୀଣା ଧରି କରି ହୋ। ନାଥ ମୋହର କାଁ ଚାହିଁ କରି, ସୁନା ମୋହର କାଁ ଚାହିଁ କରି। ଇ ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଛୁଟକୁ ଚୁଟା ମା, ରାନ୍ଧିଛେଁ ଗୋ ଛୁଟକୁ ଚୁଟା। କେନ୍ତା ଲାଗୁଛେ ଗୋ? ସୁଆଦ ଲାଗୁଛେ ହୋ। ଏ ତାର ପାଏନ୍ ଯେ ଦେଲା ଯେ ହିତେଇ କରୁଥିଲା, ଆର୍ ତମେ କାଏଁ ଯେ ଛଲକା ସଙ୍ଗେ କହି ଆର୍ କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। କାହା ଚଟକରି ଓ ନାଥ, ଫଟାଫଟ କରି ଚାଲ ଝାଇଁ କରି।